ବୋଲେ କାଁ ବୋଲି ବିଶ୍ୱାସ କର୍ମା? ବାଧ୍ୟ। ସତ୍ କଥା କହେଲେ ବି ମନ ଭିତରେ ଟିକେ ହେଲେ ଡର ରହେବା। ନା ଲୋ, ନାଇଁ, ସନ୍ଦେହ ତ ନାଇଁ ସେ, ମୁଇଁ ଯେନ୍ ସନ୍ଦେହ କରିଥିଲି ଏଟା ନୁହେଁ ସେ କାଁ ସେ ବୋଲିକରି ବାବୁ ଘରେ ତ କହିଦେଲେ। ହେଲେ ଡର ଲାଗୁଥିଲା ବୋଲି ତମର ଦା ଘରେ ନାଇଁ ନ। ଆର୍ ଯବାନ ଘରକୁ କହେବ ଯେ ବୁଡ଼ତେ ଟିକେ କହେବ ବୁଡ଼ତେ ସେତେ କରି। ଆର୍ ତାଙ୍କର ଘରକେ ସେମାନେ ଫିରି ଗଲେ। ସତେ କେଁ? ହଁ। ବାବୁ ଗୋ। ହଁ। ହଁ। ଆସ, ଆମର ଘର ଭିତରେ ଥିବ। ଖୁଲି ଦିଅ ସିନା ବାରିଆଡ଼େ ଯା। ନନୀ ଲୋ, ଫିରି ଯା ବୋଲି କହେଲା ତ? ହଁ। ହେନ୍ତା କେଁ? ହଁ। ବାବୁରେ, ଆମକୁ ଫିରି ଯା ବୋଲି ହେଲେ କହୁଛନ୍। ତୁଇ ଏତ୍କି ମୁଟା ଅଛୁ ବୋଲି ମୁଇଁ ଆର୍ କେନେ ଦେଖିଛେଁ। ବାବୁରେ, ଆମକୁ ଫିରି ଯା ବୋଲି କହୁଛନ୍। ଆମେ କଥାରେ ପଚରାମା ହରକେ। ନାଇଁ ଛାଡ଼ୋ ପିଲା। ଆରେ ଦିଆ କେ ଦିଆ, ନି ଦିଆ କେ? ଯେ ଦେଇଛେ ତାହାକେ ଦେବୁ, ଆର୍ ଯେ ନି ଦେଇ ତାହାକେ ଦେବୁ କେଁ? ବାବୁରେ, ଆମକୁ ଅସନ୍ଦେହ କରିକରି, ଅପ୍ରତ୍ୟୟ କରିକରି ଆମକୁ କଥାରେ ପଚରାଇଛନ୍। ହେଲେ ଆମେ ବି ଅବିଶ୍ୱାସ କରିକରି ଆମେ କଥାରେ ପଚରାମା। ନିଜର ମାଇ ହେଇଥିଲେ ଏନ୍ତା କହେବେ କାଁ ବୋ? ତୋର ମାଲି ଛିଡ଼େଇ ଦେଇଥିଲି ନୁ। ବାବୁରେ, ତାହେଲେ କହେମା, ଏ ଗୋପବାଲି ଗୋପ ବନିତା, ଏ ଗୋପବାଲି ଗୋପ ବନିତା, ରସଲତାରେ ଗୋପବାଲି ଗୋପ ବନିତା, ରସଲତା ଗୋ ଗୋପବାଲି ଗୋପ ବନିତା, ରସଲତାରେ ଗୋପବାଲି ଗୋପ ବନିତା। କହିଦେବ ମତେ ଧନ, କହିଦେବ ମତେ ଧନ, କହିଦେବ ମତେ ଧନ। ଆର୍ କହିଦେବ ମତେ ଧନ ତୋର ଗୋଟେ କଥା ଦେ, ଗୋପବାଲି ଗୋପ ବନିତା, ରସଲତାରେ ଗୋପବାଲି ଗୋପ ବନିତା, ରସଲତା ଗୋ ଗୋପବାଲି ଗୋପ ବନିତା। ବାବୁରେ, ଆମେ କେନ୍ତା କଥାରେ ପଚରାମା? ଆଗ ପଞ୍ଚକୃଷ୍ଣ ପଚାରିଲ, କହିଲି ସବୁ ଶୁଣିଲ। ଆଗ ପଞ୍ଚକୃଷ୍ଣ ପଚାରିଲ, କହିଲି ସବୁ ଶୁଣିଲ। ଆରେ ଏବେ କହିଦେବ ମତେ, ଏବେ କହିଦେବ ମତେ, ଏବେ କହିଦେବ ମତେ। ଆରେ ଏବେ କହିଦେବ ପ୍ରିୟ ରାଧାର ବାରତାରେ, ଗୋପବାଲି ଗୋପ ବନିତା, ରସଲତାରେ ଗୋପବାଲି ଗୋପ ବନିତା, ରସଲତା ଗୋ ଗୋପବାଲି ଗୋପ ବନିତା। ବାବୁରେ, ଆମକୁ ପଞ୍ଚକୃଷ୍ଣ କଥା ପଚରାଇଥିଲେ, ହେଲେ ଆମେ ତ୍ରିୟ ରାଧାର କଥା ପଚରାମା। ସେ ତିନିଟା ରାଧା କିଏ କିଏ? ଆଗ ଠିକ ତ୍ରିୟ ରାଧାର କଥା କହ ମତେ ରସଲତା। ଆଗ ଠିକ ତ୍ରିୟ ରାଧାର କଥା କହ ମତେ ରସଲତା। ଆରେ ବୋଲୁଛେ ବିପିନ ସତେ, ବୋଲୁଛେ ବିପିନ ସତେ, ବୋଲୁଛେ ବିପିନ ସତେ। ନେଇ ତୋର କବାଟ କର ଖୋଲା ଗୋ, ଏ ଗୋପବାଲି ଗୋପ ବନିତା। ରସଲତାରେ ଗୋପବାଲି ଗୋପ ବନିତା, ରସଲତା ଗୋ ଗୋପବାଲି ଗୋପ ବନିତା। କାହା କାହାକେ କୁହାଯାଏସି? ପ୍ରିୟ ରାଧା କିଏ କିଏ? ଇ କଥା କହିଦେଲେ ଆମେ ବିଶ୍ୱାସ କର୍ମା ରେ ବାବୁ। ତାହେଲେ ମାଇ ହରକେ କହ, କହିଦେବେ ବୋଇଲେ ଆମେ ବିଶ୍ୱାସ କର୍ମା। ଆଗୋ, ବାବୁ ଯେନ୍ତା ପଚରେ ଯେନ୍ତା କହିଲେ। ଜଗରତ, ହେ ବାବୁ, ବାତ ସୁରୁଟେ ଅଛ। ତୁମେ ତ ବୁଢ଼ା ମଣିଷଟେ, ପିଲାକେ ବୁଝାଇ ସୁଝାଇ କରି ନେବାର କଥା କି ନାଇଁ? ଏ ମୁଇଁ? ହଁ। ମୁଇଁ କେନ୍ତା କରି, ହେ ଦହି ମହି ଟିକେ ଦେଲେ 4 ଦିନ ମରି ଯାମି। ହଁ। ଯେ ବାବୁରେ, ଏ କଥା କହ ଆର୍ କବାଟଟା ଖୋଲବ ବୋଇଲେ ଖୋଲବ। ଯେ ଆମେ ପଚରାଲୁ, କୃଷ୍ଣଚନ୍ଦ୍ର ଭଗବାନ ମୁଇଁ ବୋଇଲି। ନା, ଯେ ନା। ସତେ କୃଷ୍ଣ କି ନାଇଁ ବୋଲି କି ନାଇଁ କାଁ? ତାକର ନାଁ ମାନେ ଆମେ ପଚରାଲୁ। ତାପରେ ଆମର ଘରକେ ଆଇ କରି ଆମକୁ ବି ପ୍ରିୟ ରାଧା କଥା ପଚରାବେ କାଁ, ଆମକୁ ବି ତିନିଟା ରାଧା କଥା ପଚରି ଜାନିଛ? ଆଗୋ, ହଁ। ତମକୁ ଦେଖଲା ବେଲୁ ନାଇଁ। ବାବୁ, ବାରି ବନା ପିଲାଟା ପାଇଛେ, ଦେଖିଲ କି ନି? ଯେ କାହାର ପାଇଛନ ବୋଲଛେ। ର ଧରସି ଟିକେ ବନେଇ। ତାପରେ ହଁ। ହଁ, ହଁ।